ເປີດຟັງສາສະໜາໃນໂທລະສັບ, ແຕ່ຂະນະດຽວກັນກໍຫຼິ້ນເກມໃນໂທລະສັບ ແລະ ກະທຳສິ່ງມົສຍະອື່ນໆໃນໂທລະສັບ, ຈະເກີດອະໄລຂຶ້ນ? ໃຫ້ບາບໍຊ່ວຍອະທິບາຍດ້ວຍຄັບ. ອັລຮຳດຸລິລລາห์ ພີ່ນ້ອງ, ນີ້ນະວ່າຄຳຖາມຈິງ ມັນຈະສົມມຸດນະພີ່ນ້ອງ. ຟັງສາສະໜາກັນ ແຕ່ວ່າໃນເກມນີ້ກໍເຄຍກັບນິ້ວໂລດນະ ໄມ່ໃຊ່ຫູຟັງທີ່ສົມມຸດໄປ. ເພາະສະນັ້ນ ສິ່ງໃດທີ່ເຮົາທຳ ພີ່ນ້ອງ ໄອ້ທີ່ວ່າເປັນຜົນລະບຸນມັນກໍໄດ້ຮັບໄປ, ອັນທີ່ຂະນະດຽວກັນ ໄອ້ທີ່ເປັນບາບນີ້ກໍຫາ ມັນກໍບາບໄປນະ. ເພາະສະນັ້ນ ບາງຄົນຫູນີ້ຟັງກຸຣອານ ພີ່ນ້ອງນະ ໂດຍມັນເປີດໃນມັດສະຢິດລະ ຟັງກຸຣອານມັງ ແຕ່ປາກນິນທາເພື່ອນມັງ ວ່າໄປເລີຍເນາະ. ມັນຕ້ອງແຍກສ່ວນ ພີ່ນ້ອງນະ, ສ່ວນຜົນລະບຸນກໍໄດ້ຜົນລະບຸນໄປນະ, ສ່ວນທີ່ບາບຫາກໍໄດ້ບາບໄປ. ຜົນສຸດທ້າຍວັນອາຄິຣັດຄ່ອຍໄປຊົ່ງກັນ ພີ່ນ້ອງ ວ່າມັນໜັກໄປຂ້າງບຸນ ຫຼື ໜັກໄປຂ້າງບາບນະ. ເພາະສະນັ້ນ ໄປວັດກັນຕໍ່ວັນອາຄິຣັດເນາະນະ, ຖ້າໜັກໄປທາງບຸນ ອັລຮຳດຸລິລລາ ໄດ້ເຂົ້າສະຫວັນ, ໜັກໄປທາງບາບນະ ໃນຕາຊົ່ງ ໄດ້ເຂົ້າໄປໃນໄຟນະຮົກກ່ອນນະ ຄ່ອຍເຂົ້າສະຫວັນພາຍຫຼັງ. ຖ້າເທົ່າກັນ ພີ່ນ້ອງ ດ້ວຍຄວາມເມດຕາຂອງອັລລາຮ໌ ຍົກເຈົ້າໃຫ້ເຮົາໄດ້ເຂົ້າສະຫວັນຂອງອັລລາຮ໌ ຊຸບຮານະຮູວະຕະອາລາເນາະ. ວັລລອຮຸອາລັມ.